ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܚܕ ܐܠܗܐ ܫܪܝܪܐ، ܐܡܝܢ. ܚܣܝܘܬܐ ܕܡܪܝ ܐܒܪܝܣ ܝܘܚܢܢ ܐܦܣܩܘܦܐ ܕܗܘܦܪܟܝܐ ܕܢܘܗܕܪܐ ܘܢܝܢܘܐ، ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܟܗܢ̈ܐ ܡܩܠܣ̈ܐ، ܡܫܡܫܢ̈ܐ ܓܘܝ̈ܐ، ܟܢܫܐ ܒܪܝܟܐ، ܪܡܫܘܟܘܢ ܛܒܐ. ܡܪܝ، ܦܘܪܣܐ ܕܕܘܟܪܢܐ ܕܝܡܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ، ܡܪܬܝ ܡܪܝܡ ܒܬܘܠܬܐ ܛܘܒܢܝܬܐ، ܩܒܘܠܐ ܝܘܚ ܒܫܝܢܐ ܩܐ ܟܠܘܟܘܢ ܓܘ ܐܗܐ ܪܡܫܐ ܒܪܝܟܐ، ܕܝܠܗ ܡܪܝܐ ܡܢ ܒܘܪ̈ܟܬܐ ܕܡܪܝܐ ܥܡ ܨܠܘ̈ܬܐ ܕܐܢܝ ܕܒܬ ܦܝܫܝ ܐܡܝܪ̈ܐ ܒܬܒܥܬܐ ܕܡܙܡܪ̈ܢܐ ܫܘܬܦܝ ܥܡܢ ܓܘ ܐܗܐ ܪܡܫܐ. ܐܪܚܢ ܡܘܚܒ̈ܐ، ܛܠܒܢ ܡܢܘܟܘܢ ܕܟܠܢ ܟܠܚ ܥܡ ܚܕܕܐ، ܫܪܚ ܠܗ ܚܘܪܙܢ ܒܨܠܘܬܐ ܡܪܢܝܬܐ. ܦܩܕܘܢ. ܐܕܝܐ ܒܬ ܗܘܚ ܥܡ ܡܡܠܠܐ ܕܡܘܩܪܒ ܠܗ ܩܬܢ ܡܩܠܣܐ ܩܫܝܫܐ ܥܡܢܘܐܝܠ ܕܢܚܐ، ܟܗܢܐ ܕܥܘܡܪܐ ܕܡܪܬܝ ܡܪܝܡ ܒܬܘܠܬܐ ܕܢܘܗܕܪܐ. ܫܒܘܩ ܦܩܕ. ܚܣܝܘܬܐ ܡܪܝ ܐܒܪܝܣ ܝܘܚܢܢ، ܐܦܣܩܘܦܐ ܕܡܪܥܝܬܐ ܕܢܘܗܕܪܐ ܘܢܝܢܘܐ ܠܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܒܬܪ ܡܪܟܣܝܢ. ܐܚܘܢܘ̈ܬܝ ܟܗܢ̈ܐ ܡܩܠܣ̈ܐ، ܡܫܡܫܢ̈ܐ ܓܘܝ̈ܐ، ܟܢܫܐ ܒܪܝܟܐ ܕܚܕܝܪܐ ܝܬܘܢ ܐܕܝܘܡ ܠܐܟܐ، ܒܦܘܪܣܐ ܫܘܢܝܐ ܕܕܘܟܪܢܐ ܕܡܪܬܝ ܡܪܝܡ ܒܬܘܠܬܐ ܩܕܝܫܬܐ. ܐܗܐ ܙܘܝܚܐ ܦܝܫܐ ܠܒܝܕܐ ܩܐ ܐܝܩܪܐ ܕܡܪܬܝ ܡܪܝܡ ܘܩܐ ܬܫܒܘܚܬܐ ܕܫܡܐ ܕܡܪܝܐ ܐܠܗܐ، ܡܢ ܦܘܡܐ ܕܟܠܢ، ܡܢ ܩܠܐ ܕܟܠܢ، ܡܢ ܠܒܐ ܕܟܠܢ، ܩܕ ܡܣܩܚ ܬܫܒܘܚܬܐ ܩܐ ܫܡܐ ܒܪܝܟܐ ܘܩܐ ܐܝܩܪܐ ܕܝܡܗ. ܩܒܘܠܐ ܝܘܢ ܒܫܝܢܐ ܠܟܠܘܟܘܢ ܐܚܘܢܘ̈ܬܝ ܘܚܬܘ̈ܬܝ ܕܐܕܝܘܡ ܚܕܝܪܐ ܝܬܘܢ ܠܐܟܐ، ܐܦܢ ܕܟܝܚܐ ܝܬܘܢ ܘܦܪܝܫܐܝܬ ܣܝܥܬܐ ܐܘ ܣܝܥܬܐ ܕܡܙܡܪ̈ܢܐ ܕܥܕܬܐ ܕܡܕܢܚܐ ܓܘ ܗܘܦܪܟܝܐ ܕܢܘܗܕܪܐ، ܦܪܝܫܐܝܬ ܓܘ ܩܢܛܪܘܢ ܕܡܕܝܢܬܐ. ܟܝܚܐ ܝܬܘܢ ܐܢܐ ܟܡܐ ܝܘܡܢ̈ܐ ܘܦܠܚܐ ܝܬܘܢ، ܗܠ ܕܐܗܐ ܫܘܠܐ ܒܪܝܟܐ ܡܘܝܐ ܠܘܟܘܢ ܠܐܝܬܘܬܐ. ܐܠܗܐ ܒܪܟ ܩܐ ܟܠܘܟܘܢ، ܐܠܗܐ ܢܛܪ ܠܘܟܘܢ، ܐܘܦ ܙܐ ܕܠܐ ܡܢܫܝܚ ܓܘܢܩ̈ܐ ܘܚܡ̈ܬܐ ܕܥܕܬܐ ܕܟܘܪܣܝܐ ܐܦܣܩܘܦܝܐ ܕܢܘܗܕܪܐ، ܐܢܐ ܟܡܐ ܝܘܡܢ̈ܐ ܦܠܚܐ ܝܢܐ ܒܠܝܠܐ ܘܝܘܡܐ، ܩܕ ܡܨܐ ܠܗܘܢ ܕܡܡܛܐ ܠܗܘܢ ܐܗܐ ܦܘܠܚܢܐ ܠܐܗܐ ܝܘܡܐ ܒܪܝܟܐ. ܐܠܗܐ ܒܪܟ ܠܘܟܘܢ، ܐܠܗܐ ܢܛܪ ܠܘܟܘܢ ܟܠܘܟܘܢ. ܒܬܪ ܡܪܟܣܝܢ. ܗܘܐ ܒܣܝܡܐ ܪܒܐ ܡܩܠܣܐ ܩܫܝܫܐ ܥܡܢܘܐܝܠ ܕܢܚܐ، ܟܗܢܐ ܕܥܘܡܪܐ ܕܡܪܬܝ ܡܪܝܡ ܒܬܘܠܬܐ، ܥܠ ܕܐܗܐ ܡܡܠܠܐ ܛܝܡܢܐ. ܣܒܒ ܕܟܝܪܗ ܒܡܟܝܟܘܬܐ ܕܚܕܡܬܐ، ܘܡܢ ܐܕܝܐ ܟܠܗ ܫܪܒܬܐ ܒܬ ܩܪܝ ܠܝ ܒܪܝܟܬܐ. ܐܕܝܐ ܒܬ ܗܘܚ ܥܡ ܣܝܥܬܐ ܕܡܙܡܪ̈ܢܐ ܕܥܘܡܪܐ ܕܣܗܕ̈ܐ ܕܦܢܝܬܐ ܕܣܡܝܠܐ، ܒܬ ܡܩܪܒܝ ܠܢ ܣܘܓܝܬ̈ܐ ܕܬܚܘܬ ܫܡܐ ܘܒܢܝܐ ܕܡܥܡܘܕܝܬܐ ܘܓܪܘܣ ܠܡܪܝܐ ܝܐ ܓܢܝ. ܫܒܘܩ ܦܩܕܝ. ܛܘܒܐ ܠܗܝ ܕܗܘܡܢܐ، ܣܒܒ ܐܠܗܐ ܒܬ ܬܡܡ ܗܡܙܡܢ̈ܐ ܕܗܘܡܙܡ ܠܗ ܥܡܗ. ܐܕܝܐ ܒܬ ܗܘܚ ܥܡ ܣܝܥܬܐ ܕܡܙܡܪ̈ܢܐ ܕܥܘܡܪܐ ܕܡܪܝ ܢܪܣܝ ܕܢܘܗܕܪܐ، ܒܬ ܡܩܪܒܝ ܠܢ ܣܘܓܝܬܐ ܬܚܘܬ ܫܡܐ ܕܝܡܐ ܒܬܘܠܬܐ، ܝܐ ܡܪܝܐ ܐܬܐ ܠܘܟ ܫܒܘܩ ܦܩܕܝ. ܗܘܝ ܒܣܝܡ̈ܐ ܪܒܐ ܣܝܥܬܐ ܕܡܙܡܪ̈ܢܐ ܕܥܘܡܪܐ ܕܡܪܝ ܢܪܣܝ ܕܢܘܗܕܪܐ. ܣܒܒ ܗܘ ܕܝܠܗ ܚܠܬܢܐ ܥܒܕ ܠܗ ܐܠܝ ܡܢܕܝܢ̈ܐ ܓܘܪ̈ܐ، ܩܕܝܫܐ ܝܠܗ ܫܡܗ، ܘܪ̈ܚܡܗ ܡܢ ܕܘܪܐ ܠܕܘܪܐ ܝܢܐ ܥܠ ܕܐܢܝ ܕܙܕܥܝ ܡܢܗ. ܐܕܝܐ ܒܬ ܗܘܚ ܥܡ ܣܝܥܬܐ ܕܡܙܡܪ̈ܢܐ ܕܥܘܡܪܐ ܕܡܪܝ ܩܘܪܝܩܘܣ ܕܦܝܪܘܙܐܘܐ، ܒܬ ܡܩܪܒܝ ܠܢ ܣܘܓܝܬܐ ܬܚܘܬ ܫܡܐ ܥܠ ܒܝܬ ܠܚܡ ܘܒܝܘܡܐ ܕܥܒܪܬܐ. ܫܒܘܩ ܦܩܕܝ. ܬܪܬܝ ܫܘܩܝܬܐ ܠܝܬ ܠܘܟ، ܡܠܝ ܦܠܝܛ ܠܗ ܝܕܥܢܐ. ܐܢ ܡܣܟܢܐ ܩܪܝܢܘܟ، ܕܗܒܐ ܨܦܝܐ ܝܕܥܢܘܟ، ܒܪܚܫܝ ܗܘܘ ܠܓܒܘܟ، ܡܠܝ ܦܠܝܛ ܠܗ ܝܕܥܢܐ. ܗܘܝ ܒܣܝܡ̈ܐ ܪܒܐ ܣܝܥܬܐ ܕܡܙܡܪ̈ܢܐ ܕܥܘܡܪܐ ܕܡܪܝ ܩܘܪܝܩܘܣ ܕܦܝܪܘܙܘ. ܫܠܡܐ ܠܟܝ ܡܠܝܬܐ ܫܦܩܬ، ܡܪܝܐ ܥܡܟܝ، ܝܐ ܒܪܝܟܬܐ ܓܘ ܒܟܬܬ̈ܐ. ܐܕܝܐ ܒܬ ܗܘܚ ܥܡ ܣܝܥܬܐ ܕܡܙܡܪ̈ܢܐ ܕܥܘܡܪܐ ܕܡܪܬܝ ܡܪܝܡ ܒܬܘܠܬܐ ܕܢܘܗܕܪܐ، ܒܬ ܡܩܪܒܝ ܠܢ ܣܘܓܝܬܐ ܬܚܘܬ ܫܡܐ ܕܫܠܡܐ ܠܟܝ ܡܪܝܡ ܘܚܝܠܐ ܕܐܒܐ ܕܢܚܬ ܫܪܐ. ܫܒܘܩ ܦܩܕܝ. ܐܝܬ ܗܘܐ ܠܗܘܢ ܒܢܘܢ̈ܐ ܘܒܢܬ̈ܐ، ܒܚܝܠܐ ܕܨܘܡܐ ܘܒܥܘܬܐ، ܡܪܝܐ ܫܡܥ ܠܗ ܨܠܘܬܐ، ܬܘܡܡ ܠܗ ܟܠ ܢܒܝܘܬܐ، ܚܢܐ ܡܗܘܨܠ ܠܗ ܒܪܬܐ، ܡܢ ܣܪܐ ܒܘܫ ܫܦܝܪܬܐ، ܡܪܝܡ ܐܝܟ ܫܡܫܐ ܕܟܝܬܐ، ܒܐܠܗܐ ܦܝܫܠܗ ܦܪܝܫܬܐ، ܗܝܟܠܐ ܕܒܪܘܢܐ ܩܕܝܫܬܐ، ܛܥܘܢܬܐ ܘܠܝܕܬܐ ܗܝ ܒܬܘܠܬܐ، ܛܥܘܢܬܐ ܐܝܟ ܦܪܕܝܣܐ ܒܪܝܟܬܐ. ܝܘܡܐ ܚܪ ܘܚܢܐ ܒܟܬܗ، ܠܝܬ ܗܘܐ ܠܗܘܢ ܒܢܘܢ̈ܐ ܘܒܢܬ̈ܐ، ܒܚܝܠܐ ܕܨܘܡܐ ܘܒܥܘܬܐ، ܡܪܝܐ ܫܡܥ ܠܗ ܨܠܘܬܐ، ܬܘܡܡ ܠܗ ܟܠ ܢܒܝܘܬܐ، ܚܢܐ ܡܗܘܨܠ ܠܗ ܒܪܬܐ، ܡܢ ܣܪܐ ܒܘܫ ܫܦܝܪܬܐ، ܡܪܝܡ ܐܝܟ ܫܡܫܐ ܕܟܝܬܐ، ܒܐܠܗܐ ܦܝܫܠܗ ܦܪܝܫܬܐ، ܗܝܟܠܐ ܕܒܪܘܢܐ ܩܕܝܫܬܐ، ܛܥܘܢܬܐ ܘܠܝܕܬܐ ܗܝ ܒܬܘܠܬܐ، ܛܥܘܢܬܐ ܐܝܟ ܦܪܕܝܣܐ ܒܪܝܟܬܐ. ܗܘܝ ܒܣܝܡ̈ܐ ܪܒܐ ܣܝܥܬܐ ܕܡܙܡܪ̈ܢܐ ܕܥܘܡܪܐ ܕܡܪܬܝ ܡܪܝܡ ܒܬܘܠܬܐ ܕܕܗܘܟ. ܟܢܫܢ ܚܒܝܒܐ، ܐܕܝܐ ܒܬ ܦܝܫܚ ܥܡ ܡܡܠܠܐ ܕܚܣܝܘܬܗ ܡܪܝ ܐܒܪܝܣ ܝܘܚܢܢ، ܐܦܣܩܘܦܐ ܕܗܘܦܪܟܝܐ ܕܢܘܗܕܪܐ ܘܢܝܢܘܐ ܕܥܕܬܢ ܩܕܝܫܬܐ ܕܡܕܢܚܐ ܕܐܬܘܪ̈ܝܐ. ܒܪܟ ܡܪܝ، ܦܩܕܘܢ ܟܣܝ. ܦܩܕܘܢ ܬܘܡܢ ܒܣܡܐ ܠܘܟܘܢ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܐܡܝܢ. ܟܗܢ̈ܐ ܡܩܠܣ̈ܐ، ܡܫܡܫܢ̈ܐ ܓܒܝ̈ܐ، ܟܠܘܟܘܢ ܒܢܘܢ̈ܐ ܘܒܢܬ̈ܐ ܕܥܕܬܢ، ܘܟܠܗ ܐܪ̈ܚܐ، ܫܠܡܐ ܕܡܪܢ ܥܡܘܟܘܢ ܘܪܡܫܘܟܘܢ ܛܒܐ. ܦܪܨܘܦܐ ܕܡܪܬܝ ܡܪܝܡ ܕܠܐ ܫܟ ܝܠܗ، ܐܝܬ ܠܗ ܚܕ ܓܒܐ ܪܙܢܝܐ، ܐܝܬܢ ܚܕ سر ܓܘ ܡܪܬܝ ܡܪܝܡ. ܐܘܐ ܓܒܐ ܪܙܢܝܐ ܡܘܥܒܕܐ ܝܠܗ ܩܕ ܥܕܬܐ ܓܘ ܡܬܚܐ ܕܬܫܥܝܬܐ ܕܝܗ ܓܪܒܐ ܩܕ ܝܗܒܐ ܠܗ ܫܘܡܗ̈ܐ، ܩܕ ܡܫܟܚܐ ܠܗ ܚܕ ܫܡܐ، ܩܕ ܡܨܝܐ ܡܚܙܝܐ ܡܘܕܝ ܡܨܝܬܐ ܐܝܬ ܗܘܐ ܠܗ ܐܗܐ ܒܬܘܠܬܐ ܩܕܝܫܬܐ، ܐܗܐ ܝܡܐ ܡܒܘܪܟܬܐ. ܐܝܢܐ ܡܢܕܪܫ ܐܒܗ̈ܬܐ ܒܟܠܝܐ ܝܢܐ ܩܡܘ، ܡܐܟ ܕܝܠܗ ܒܟܬܒܐ ܡܪܝ ܐܦܪܝܡ ܓܘ ܡܕܪܫܐ ܕܝܗ ܕܝܠܗ ܒܚܬܡܐ ܗܕܟܐ، ܒܐܡܪܐ ܐܢ ܐܚܢܢ ܒܥܝܚ ܗܘܚ ܗܝܪ̈ܐ ܠܐ ܚܕܝܐ ܕܐܟܝ ܡܫܡܗܚ ܠܟܝ. ܩܐ ܡܪܬܝ ܡܪܝܡ ܒܐܡܪܐ ܝܠܗ، ܒܐܡܪܐ ܟܡܐ ܒܘܫ ܙܘܕܐ ܗܡ ܒܘܬ ܒܪܘܢܟܝ ܒܬ ܦܝܫܚ ܗܝܪ̈ܐ ܘܠܐ ܝܕܥܚ ܡܘ ܗܡܙܡܚ. ܦܪܨܘܦܐ ܕܡܪܬܝ ܡܪܝܡ ܡܘܚܒ̈ܝ، ܟܡܐ ܕܗܡܙܡܚ ܘܟܡܐ ܕܐܡܪܚ، ܐܕܝܘܡ ܓܘ ܨܠܘܬܐ ܕܨܦܪܐ، ܐܝܬ ܗܘܐ ܨܠܘܬܐ ܩܕ ܕܝܠܗ ܡܚܙܘܝܐ ܐܢܐ ܫܘܡܗ̈ܐ، ܐܢܐ ܫܡܢ̈ܐ ܕܝܠܗ ܡܬܘܒܐ ܐܠܗ ܐܝܟ ܫܡܝܐ ܕܬܪܝ، ܩܕ ܩܡ ܝܗܒܐ ܠܗ ܩܐ ܕܝܢ ܡܫܝܚܐ ܥܠ ܐܪܥܐ. ܐܝܢܐ ܫܘܡܗ̈ܐ ܟܠܗ ܦܝܫܠܗ ܡܓܒܘܪ ܥܕܬܐ ܩܕ ܡܬܒܐ ܠܗܘܢ. ܓܪܓ ܡܫܟܚܚ ܗܘܐ ܚܕܟܡܐ ܚܒܪ̈ܢܐ ܩܕ ܡܨܚ ܗܘܐ ܝܗܒܚ ܗܘܐ ܫܘܡܗܐ ܩܐ ܕܐܗܐ ܦܪܨܘܦܐ ܡܥܓܒܢܐ ܕܒܬܘܠܬܐ ܩܕܝܫܬܐ. ܨܠܘܬܐ ܕܐܗܐ ܒܬܘܠܬܐ ܗܘܝ ܥܡ ܟܠܢ، ܗܘܐ ܒܪܝܟܐ ܐܗܐ ܕܘܟܪܢܐ ܠܟܠܘܟܘܢ. ܒܫܡܥܢ ܩܕ ܡܢܕܝ ܒܣܝܡܐ ܓܠܕܐ ܦܪܩ، ܒܣ ܗܘܝ ܒܣܝܡܐ ܣܝܥܬܐ ܕܙܡܪ̈ܐ ܩܕ ܓܘ ܕܐܗܐ ܡܬܚܐ ܕ45 دقيقة، ܩܘܪܒܐ ܕܚܕ ܣܥܬ، ܚܕܟܐ ܦܝܫܐ ܩܡ ܡܪܡܝ ܠܗܘܢ ܪ̈ܘܚܬܢ ܗܕܟܐ ܠܓܒܐ ܕܫܡܝܐ، ܐܝܢܐ ܡܢܕܪܫ ܓܪܓ ܕܥܪܚ ܠܐܪܥܐ، ܩܕ ܕܥܪܚ ܨܠܚ ܩܕ ܡܟܡܠܚ ܠܕܐܗܐ ܥܒܕܘܬܐ ܕܝܢܐ ܩܝܡܐ ܒܝܗ. ܘܗܘܝ ܒܣܝܡ̈ܐ ܓܘܢܩ̈ܐ ܘܚܡܬ̈ܐ ܠܐܟܐ ܓܘ ܥܘܡܪܐ ܕܡܪܬܝ ܡܪܝܡ. ܒܥܝܢ ܛܥܢܢ ܡܢܬܐ ܡܢ ܣܝܥܬܐ ܕܙܡܪ̈ܐ ܕܐܕܝܘܡ ܫܘܪܟ ܠܗܘܢ، ܡܢ ܣܝܥܬܐ ܕܙܡܪ̈ܐ ܕܥܘܡܪܐ ܕܡܪܝ ܢܪܣܝ، ܕܥܘܡܪܐ ܕܣܗܕ̈ܐ ܘܕܥܘܡܪܐ ܕܦܝܪܘܙܐ ܘܡܪܝ ܩܘܪܝܩܘܣ. ܨܠܘ̈ܬܐ ܕܐܢܝ ܩܕܝܫ̈ܐ ܗܘܝ ܗܡܫܐ ܡܢܘܟܘܢ ܘܢܛܪܝ ܠܘܟܘܢ ܒܚܝܠܐ ܕܐܠܗܐ. ܘܗܘܝ ܒܣܝܡܐ ܐܘܦ ܙܐ ܣܝܥܬܐ ܕܙܡܪ̈ܐ ܕܥܘܡܪܐ ܕܡܪܬܝ ܡܪܝܡ، ܩܕ ܐܘܦ ܐܢܝ ܓܘ ܡܬܚܐ ܕܐܢܝ ܬܪܝ ܝܘܡܢ̈ܐ ܪܒܐ ܟܚ ܠܗܘܢ ܗܡܘܢܢ، ܘܒܣܝܡ̈ܐ ܩܐ ܟܠ ܐܢܝ ܕܟܚ ܠܗܘܢ ܩܕ ܡܝܬܝ ܠܗ ܐܗܐ ܪܡܫܐ ܠܐܝܬܘܬܐ، ܩܕ ܗܠܐ ܠܐ ܝܠܗ ܦܪܝܩܐ ܡܐܟ ܕܐܡܝܪܝ، ܒܬ ܨܠܚ ܡܟܡܠܚ ܠܗ ܐܠܬܚ ܐܢ ܡܪܝܐ ܒܣܡܐ ܠܗ. ܐܚܟܝ ܛܠܒܢ ܒܘܪ̈ܟܬܐ ܘܨܠܘ̈ܬܐ ܕܐܗܐ ܩܕܝܫܬܐ ܩܕ ܫܪܝ ܓܘ ܒܬܘ̈ܬܐ ܕܟܠܘܟܘܢ، ܢܛܪܝ ܠܘܟܘܢ ܗܡܫܐ ܣܠܡܬ، ܢܛܪܝ ܩܐ ܝܠܘܟܘܢ ܘܡܚܕܝ ܠܘܟܘܢ ܒܝܗ، ܘܩܕ ܡܩܘܝܬܘܢ ܐܘܦ ܐܢܝ، ܡܐܟ ܕܐܕܝܘܡ ܩܕܡܬܐ ܗܘܡܙܡ ܠܢ ܠܛܘܦܣܐ ܕܝܗܘܐ ܡܪܬܝ ܡܪܝܡ ܡܚܙܘܝܐ ܩܐܠܢ. ܐܝܬ ܠܗ ܪܒܐ ܗܠܐ ܡܢܕܝܢ̈ܐ ܩܕ ܡܪܬܝ ܡܪܝܡ ܡܠܦܐ ܩܐ ܥܕܬܐ، ܡܠܦܐ ܩܐ ܒܢܘܢ̈ܐ ܕܥܕܬܐ، ܩܐ ܗܕܟ ܐܘܦ ܐܚܬܘܢ ܗܕܟܐ ܡܩܝܡܝܬܘܢ ܝܠܘܟܘܢ ܐܢ ܒܣܡܐ ܠܘܟܘܢ. ܗܘܝ ܒܣܝܡ̈ܐ ܐܘܦ ܙܐ ܩܕ ܠܐ ܡܢܫܢ، ܢܘܗܕܪܐ live، ܩܕ ܐܘܦ ܐܢܝ ܓܘ ܚܕܟܡܐ ܦܝܫܐ ܓܘ ܟܠ ܥܒܘܕܘܝܬ̈ܐ ܗܘܝܐ ܝܢܐ ܡܢܢ، ܛܥܢܢܐ ܕܡܢܬܐ ܝܘܚ ܡܢܝܗܝ. ܗܘܝ ܒܣܝܡ̈ܐ عراقية السريانية، ܩܕ ܐܘܦ ܐܢܝ ܚܕܟܡܐ ܦܝܫܐ ܓܘ ܟܠ ܚܕ ܦܣܘܥܬܐ ܐܘܦ ܐܢܝ ܡܢܢ ܝܢܐ. ܐܠܗܐ ܒܪܟ ܠܘܟܘܢ، ܐܠܗܐ ܡܢܬܐ ܡܢܘܟܘܢ، ܒܚܝܠܐ ܕܐܠܗܐ ܗܡܫܐ ܓܘ ܚܕܘܝܬ̈ܐ ܗܘܝܬܘܢ ܒܓܡܥܐ. ܐܠܗܐ ܒܪܟ ܟܠܘܟܘܢ، ܪܡܫܐ ܒܪܝܟܐ ܗܘܝ ܠܘܟܘܢ، ܒܚܝܠܐ ܕܐܠܗܐ ܗܡܫܐ ܒܚܕܘܝܬ̈ܐ ܓܡܥܚ. ܒܣܝܡܐ ܪܒܐ. ܗܘܝ ܒܣܝܡܐ ܪܒܐ ܚܣܝܘܬܐ ܕܡܪܝ ܐܒܪܣ ܝܘܚܢܢ، ܐܦܣܩܘܦܐ ܕܗܘܦܪܟܝܐ ܕܢܘܗܕܪܐ ܘܢܝܢܘܐ، ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܥܠ ܐܗܐ ܡܡܠܠܐ ܛܝܡܢܐ. ܐܪܚܢ ܡܘܚܒ̈ܐ، ܒܡܛܝܐ ܝܘܚ ܠܚܘܬܡܐ ܕܐܗܐ ܚܘܪܙܐ. ܐܕܝܐ ܒܬ ܨܠܚ ܓܘ ܐܘܢܐ ܕܥܘܡܪܐ، ܒܬ ܦܐܫ ܦܬܝܚܐ ܫܘܩܐ ܩܕܡܝܐ ܕܥܕܬܐ ܕܟܘܪܣܝܐ ܕܡܪܬܝ ܡܪܝܡ ܒܬܘܠܬܐ ܩܕܝܫܬܐ ܕܢܘܗܕܪܐ. ܒܚܘܬܡܐ ܒܬ ܐܡܪܚ ܩܐܠܘܟܘܢ ܗܘܝܬܘܢ ܒܣܝܡ̈ܐ ܪܒܐ ܠܫܘܬܦܘܬܘܟܘܢ ܥܡܢ ܓܘ ܕܐܗܐ ܪܡܫܐ ܒܪܝܟܐ. ܨܠܘܬܐ ܕܡܪܬܝ ܡܪܝܡ ܒܬܘܠܬܐ ܩܕܝܫܬܐ ܗܘܝ ܥܡ ܟܠܘܟܘܢ. ܦܘܫܘܢ ܒܫܠܡܐ. ܒܫܡܐ ܕܬܠܝܬܝܘܬܐ ܩܕܝܫܬܐ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܘܒܬ ܚܝܪܘܟܘܢ ܠܐܟܐ.